ܐܢܐ ܫܡܝ ܥܡܪ ܝܠܕܐ ܟܪܘܡܝ، مواليد ܕܒܓܕܝܕ، ܫܢܬܐ ܕ79. حاليا متزوج، ܐܝܬܠܝ أربع أطفال. طبعا حياتنا ܘܐܚܢܝ ܙܥܘܪ̈ܐ، حياة ܒܣܡܬܐ ܝܗܘܐ، مختلفة ܗܘܐ عن ܕܐܗܐ. يمكن ܐܝܬ ܗܘܐ ܡܢܕܝܢ̈ܐ، ܟܫܒܩܝ ܗܘܘ ܠܢ ܕܡܛܥܠܚ ܗܘܐ، ܟܫܒܩܝ ܗܘܘ ܠܢ ܕܡܚܪܟܚ ܗܘܐ ܚܝܠܐ، ܟܙܒܝ ܗܘܘ ܠܢ ܕܘܟܘܬܐ. حياتنا ܐܝܬ ܗܘܐ نشاط، ܐܝܬ ܗܘܐ ܒܕܡܟ ܚܕ ܡܢܕܝܢ̈ܐ ܟܬܝܪ̈ܐ. ܟܡ ذاكرنا يعني ܘܐܚܢܝ ܙܥܘܪ̈ܐ ܟܙܒܝ ܗܘܘ ܠܢ ܕܫܬܐ، خاصة ܒܐܢܝ ܝܘܡܬ̈ܐ ܕبهار، ܟܙܒܝ ܗܘܘ ܠܢ ܕܫܬܐ، ܟܥܒܕܚ ܗܘܐ يعني ܚܝܠܐ ܡܢܕܝܢ̈ܐ، ܟܡܛܥܠܚ ܗܘܐ ܚܝܠܐ ܛܥܘܠܝܬ̈ܐ، ܟܙܒܝ ܗܘܘ ܠܢ ܓܝܠܚ ܗܘܐ ܠܢܩܠܬ̈ܐ ܠܓܢܐ، ܐܝܬ ܗܘܐ ܠܢ ܐܫܟܦܐ، ܗܕܟ ܝܗܘܐ حياتنا ܒܝܘܡܬ̈ܐ ܕعطل. أيضا يعني ܡܢ ܕܟܐ ܝܗܒܐ ܠܢ مجال ܕܟܙܒܝ ܗܘܘ ܠܢ، ܐܝܬ ܗܘܐ ܠܢ ܛܥܘܠܝܬ̈ܐ ܚܝܠܐ ܟܡܛܥܠܚ ܗܘܐ ܠܗ ܒܒܓܕܝܕ، ܐܚܢܝ ܝܠ̈ܐ ܙܥܘܪ̈ܐ، ܒܐܢܝ ܝܘܡܬ̈ܐ ܒܣܝܡ̈ܐ. كذلك دوام ܕܝܕܢ أو دوام المدرسة يعني، ܟܙܒܝ ܗܘܘ ܠܢ ܪܚܫܐ، ܠܝܬ ܗܘܐ ܠܢ سيارة ܕܙܒܝ ܗܘܘ ܠܢ ܓܘܗ، أو ܠܝܬ ܗܘܐ اشتراك ܕܚܕܝܬܐ ܕܐܗܐ. لكن حياة ܒܣܡܬܐ ܝܗܘܐ، ܠܝܬ ܗܘܐ ܠܢ وسائل التواصل الاجتماعي ܕܚܕܝܬܐ ܕܐܗܐ، ܚܝܠܐ ܡܢܕܝܢ̈ܐ ܟܗܘܐ ܗܘܐ ܚܝܠܐ بسيطة ܕܚܕ ܟܡܚ. ܟܙܒܝ ܗܘܘ ܠܢ مدرسة، ܩܝܡܚ ܗܘܐ ܡܢ ܚܘܫܟܐ، ܟܕܥܪܚ ܗܘܐ ܠܒܝܬܐ، ܟܢܛܪܚ ܗܘܐ تلفزيون ܗܠ ܕܦܬܚ، ܕܡܦܪܓܚ ܗܘܐ ܠܢ أفلام كرتون أو ܡܢܕܝ، ܟܦܠܛܚ ܗܘܐ ܟܡܛܥܠܚ ܗܘܐ، ܚܕ ܨܘܒ ܫܢܬܐ 9 ܒܠܝܠܐ ܟܗܘܚ ܗܘܐ ܛܒܝܥܐ. ܘܗܕܟ ܓܪܚܫܝ ܗܘܐ ܝܘܡܬܢ ܘܐܚܢܝ ܙܥܘܪ̈ܐ. طبعا ܗܠ ܕܪܘܝ ܠܝ، ܐܝܬ ܗܘܐ ܠܢ أنشطة معينة، ܐܝܬ ܗܘܐ ܠܢ ندوات، خاصة ܒܫܢ̈ܐ المراهقة ܟܡܚ. ندوات ܐܝܬ ܗܘܐ ܠܢ ܒܥܕܬܐ ܩܕܡܝܬܐ، ܟܙܒܝ ܗܘܘ ܠܢ ܓܝܠܦܚ ܗܘܐ ܡܩܫ̈ܐ، مسيرات، ܐܝܬ ܗܘܐ ܠܢ علمانيين ܒܒܓܕܝܕ، ܟܡܘܠܦܝ ܗܘܘ ܠܢ ܚܝܠܐ ܡܢܕܝܢ̈ܐ عن ܟܬܒܐ ܡܩܘܕܫܐ، جوانب اجتماعية، ܟܥܒܕܚ ܗܘܐ ܠܢ سفرات، يعني ܐܢܐ ܟܡ ذاكرنا، ܒܕܝ ܗܘܐ ܠܗ هوايتي الفنية ܒܙܡܪܐ عن طريق الندوات ܕܟܥܒܕܚ ܗܘܐ ܠܗ ܒܒܓܕܝܕ، ܘܕܟܦܠܛܚ ܗܘܐ سفرات، ܟܦܠܛܚ ܗܘܐ ܠܡܩܘܪܬܝܐ، ܟܦܠܛܚ ܗܘܐ ܠܡܪܝ ܩܘܪܝܩܘܣ، ܟܙܒܝ ܗܘܘ ܠܢ ܢܩܠܬ̈ܐ ܠܕܝܪ̈ܘܬܐ ܕܐܝܬ ܒܐܠܩܘܫ مثلا، ܕܝܪ ܡܪܝ ܐܒܪܗܡ أيضا ܟܙܒܝ ܗܘܘ ܠܢ، يعني ܠܐܢܝ ܕܘܟܘܬܐ، ܟܙܒܝ ܗܘܘ ܠܢ ܩܕܝܫܐ أيضا، برفقة ܐܒܗ̈ܬܢ ܟܗܢ̈ܐ، ܗܕܟ ܩܕܚ ܗܘܐ ܠܗ. طبعا ܐܢܐ كهواية ܕܙܡܪܐ ܒܕܝ ܗܘܐ ܠܗ ܟܡ ذاكرنا يعني عمري 4 ܫܢ̈ܐ ܝܗܘܐ، ܟܘܢ ܟܙܡܪܢ ܒܙܘܩܩܐ ܒܦܠܓܐ ܕܡܬܐ. ܡܛܘܝܪܐ ܗܕܐ ܡܢܕܝ ܗܠ ܫܢܬܐ ܕ92، صف الثاني متوسط ܝܢ ܗܘܐ، ܟܡ ذاكرنا ܡܩܕ ܝܗܘܐ ܗܕܐ ܡܢܕܝ ܒܕܡܝ، ܡܚܘܠ ܠܝ ܙܠܝ ܠفرق ܕܐܝܬ ܗܘܐ ܒܒܓܕܝܕ، ܐܝܬ ܗܘܐ ܠܢ، ܐܠܗܐ ܡܚܣܝ ܠܗ، مثنى ܦܬܩ، ܐܝܬ ܗܘܐ ܠܗ فرقة أنادينا، ܘܐܝܬ ܗܘܐ ܠܢ فرقة ياقوت، ܐܝܬ ܗܘܐ ܠܢ ܐܢܝ يعني فرق معروفة ܕܐܝܬ ܗܘܐ ܒܒܓܕܝܕ، فرقة أوسكار ܐܝܬ ܗܘܐ أيضا ܟܡ ذكرن، فرقة ܕܐܚܘܢܘ̈ܬܐ، جماعة ܕܐܝܬ ܗܘܐ ܒܒܓܕܝܕ ܒܩܕܡܝܬܐ. ܦܙܠ ܗܘܐ ܠܝ ܟܡ ذكرن ܐܝܟܐ ܕܐܠܗܐ ܡܚܣܝ ܠܗ مثنى، ܡܘܚܬܒܝܪܐ ܩܐܠܝ ܟܡ ܐܡܝܪܝ ܐܝܬ ܒܫܒܩܚ ܙܡܪܬ ܐܬܘܪܝ، ܟܡ ܝܗܒܠ ܗܘܐ ܠܝ ܬܪܬܝ أغاني ܟܡ ذاكرنا ܗܠ ܕܐܗܐ ܒܫܘܝܐ ܬܪܬܝ ܫܒ̈ܬܐ ܒܓܘ ܗܠ ܕܟܡ حفظن ܗܘܐ ܠܗ ܘܗܠ ܕܟܡ ܙܡܪܢ ܗܘܐ ܠܗ مكتب يعني ܕܓܦ، لكن ܕܚܕ ܟܡܝ ܙܥܘܪ̈ܐ ܝܘܚ ܗܘܐ ܘܢܚܘܦܝ ܝܘܚ ܗܘܐ ܘܠܝܬ ܗܘܐ ܠܢ بعد ܐܝܐ فرصة. لذلك يعني ܦܝܫ ܗܘܐ ܠܝ مستمع ܠܓܦ ܘܟܡ ܕܪܒܢ ܗܘܐ ܠܓܦ، ܦܝܫ ܗܘܐ ܠܝ ܫܬܐ زمان. كذلك ܐܝܬ ܗܘܐ ܠܢ عدنان سعيد فرقة الياقوت ܟܡ ܫܡܗ. أيضا ܦܝܫ ܗܘܐ ܠܝ ܫܬܐ زمان ܟܡ ܕܪܒܢ ܗܘܐ ܠܓܦ، ܟܐ ܝܘܚ ܗܘܐ ܒܘܩܬܢ ܐܢܐ ܘܪܘܒܢ، ܐܝܬ ܗܘܐ ܠܢ يعني ܐܢܝ ܕܝܘܚ ܗܘܐ ܩܕܡܝܐ، ܒܒܐ ܘܩܬ، عمر، زهير، ܐܢܝ ܙܡܪ̈ܐ ܕܒܓܕܝܕ ܝܗܘܐ. ܟܡ ذكرن أيضا ܐܝܬ ܗܘܐ ܠܢ ܙܡܪܐ ܫܡܗ ܐܝܣܢ، راجح ܟܙܡܪ ܗܘܐ ܐܚܘܢܐ ܕܐܠܗܐ ܡܚܣܝ ܠܗ مثنى. دكتور ربيع السلمان أيضا. ܝܥܢܝ ܐܢܝ ܕܟܡ ذاكرܢ ܗܘ ܟܘܬܝ، ܐܢܝ ܝܗܘܘ ܙܡܪ̈ܐ ܕܒܓܕܝܕܐ، ܝܥܢܝ ܒܩܕܡܝܬܐ ܒالتسعينات، ܠܐ ܓܒܝܢܢ ܐܢܫ̈ܐ ܝܢܐ ܚܕ، ܠܐ ܙܥܠܝ ܠܝ ܐܢܝ ܕܝܢܐ ܒܚܝܐ، لكن مع حفظ الألقاب ܕܐܟܝ ܕܟܐܡܪܚ ܗܘܐ، ܟܠܝܗܝ أصدقاء ܝܢܐ ܘܗܠ ܕܐܗܐ ܐܝܬܠܢ تواصل ܡܚܕܕܐ. مستمر ܗܘܐ ܠܢ ܚܝܠܐ فترات، ܒܐܢܝ ܫܢ̈ܐ، ܒܗܕܐ ܫܘܠܐ ܕܐܟܝ ܕܟܐܡܪܝ ܐܘ ܝܥܢܝ كهواية. ܗܠ ܕܐܬܐ ܠܝ ܗܘܐ ܠܝ فرصة ܝܥܢܝ، ܐܝܬ ܗܘܐ ܠܢ فرقة ܕܐܫܘܪ ܒܒܓܕܝܕܐ، ܟܡ ܫܓܠ ܗܘܐ ܒܓܘܗ ܪܘܒܝܢ ܘܐܢܡܪ عازف ܗܠ ܕܐܗܐ ܟܐ ܡܢܢ، ܐܝܬ ܗܘܐ ܠܢ ܥܙܝܙܢ ضياء ܓܠܝܢܐ، ܕܐܗܐ ܒܐܡܪܝܟܐ ܝܠܗ، ܙܠ ܗܘܐ ܠܝ ܠܓܦܐ ܘܡܚܘܠ ܗܘܐ ܠܝ أنه ܕܝܠܦܢ ܗܘܐ ܐܬܘܪܝ ܒܘܫ ܚܝܠܐ، رغم أنه ܟܙܡܪܢ ܗܘܐ أغاني عربية ܒܩܕܡܝܬܐ، ܝܥܢܝ ܒܐܢܝ ܝܘܡܬ̈ܐ، لكن مستمر ܒܗܕܐ، ܝܥܢܝ ܒܝܠܦܐ ܕܐܬܘܪܝ بوقتها، ܟܡ ܚܙܝܢ ܚܕ ܡܢܕܝ ܚܝܠܐ ܚܬܝܪܐ، ܬܘܢܝܬ̈ܐ ܒܣܘܪܬ، ܝܠܦ ܠܝ ܚܝܠܐ ܡܢܕܝܢ̈ܐ، ܘܒܘܫ ܟܦܠܛܢ ܗܘܐ ܡܢܗ حفلات، ومستمر تقريبا ܗܠ 2011، 2012، ܗܠ ܕܦܝܫ ܗܘܐ ܠܝ بجامعة. ܒܬܪ ܡܐ ܕܦܝܫ ܠܝ بجامعة ܡܩܘܠܠ ܠܗ ܚܕ ܢܗܘܐ ܫܘܠܐ ܕܙܡܪܐ ܕܐܟܝ ܕܟܐܡܪܝ، لكن ܝܘܡܬ̈ܐ ܒܣܝܡ̈ܐ ܝܗܘܘ ܚܝܠܐ، ܝܘܡܬ̈ܐ ܕܙܡܪܐ، حفلاتܢ ܟܠܝܗܝ ܟܐ ܝܗܘܐ بشوارع ܒܩܕܡܝܬܐ ܐܘ ܒܒܝܬܘܬ̈ܐ، ܠܝܬ ܗܘܐ ܠܢ قاعات، ܟܓܗܚ ܗܘܐ ܚܝܠܐ، ܐܓܘܪܢ ܩܠܝܠܐ ܝܗܘܐ، لكن ܘܢܣܐ ܝܗܘܐ ܫܘܠܐ ܘܐܝܬ ܗܘܐ ܠܢ ܚܝܠܐ ܡܢܕܝܢ̈ܐ ܚܬܝܪ̈ܐ. ܐܚܢܝ ܟܛܥܢܚ ܗܘܐ أجهزة ܘܐܚܢܝ ܟܙܒܢ ܠܢ، ܟܢܨܒܚ ܗܘܐ ܘܐܚܢܝ ܚܠܨܐ ܗܘܐ حفلة ܟܡܕܪܚ ܗܘܐ ܠܗ المكتب وهكذا. لذلك ܡܚܘܠ ܠܢ ܒܐܝܐ فترة ܕܡܫܓܠܚ ܙܡܘܪܝܬ̈ܐ خاصة ܒܓܘܢ. ܐܢܐ ܡܫܘܓܠ ܗܘܐ ܠܝ صراحة video clip ܒ2004 ܟܡ ذاكرܢ، ܐܘ ܝܥܢܝ ܒܐܢܝ ܫܢ̈ܐ، بقناة آشور الفضائية، ܟܡ ܡܘܕܝ ܗܘܐ ܠܗ ܐܢܗ، ܙܡܪ ܗܘܐ ܠܝ أول ܙܡܪܬܐ ܕܝܕܝ ܫܡܗ ܒܟܝܐ ܚܫܢܐ، ܟܡ ܨܘܪܝ ܗܘܐ ܠܝ ܠܗ. ܒܬܪ ܡܢܗ، ܝܥܢܝ ܡܫܘܓܠ ܗܘܐ ܠܝ ܚܕܟܡܐ ܙܡܘܪܝܬ̈ܐ، ܘܟܡ ܨܘܪܚ ܗܘܐ ܠܗ، لكن ܠܐ حصل، ܠܝܬ ܗܘܐ ܠܢ ܗܕܟ إعلام، ܠܝܬ ܗܘܐ ܠܢ ܗܕܟ، ܕܐܟܝ ܕܟܐܡܪܝ، إنتاج، الجانب المادي ܟܠܫ ضعيف ܝܗܘܐ بوقتها، ܗܠ ܕܟܡܪܚܫܚ ܗܘܐ أموراتن. لذلك ܠܐ ܟܡ ܐܝܒܢ، ܝܥܢܝ ܕܡܦܠܛܚ، ܟܡܫܓܠܢ ܗܘܐ كاسيتات، حفلات، ܟܡܫܬܪܚ ܗܘܐ ܠܗ ܒܒܓܕܝܕܐ، ܟܡܫܬܪܚ ܗܘܐ ܠܗ ܒܡܘܨܠ، ܒܐܢܝ ܕܘܟܘܬ̈ܐ، ܡܐܟ ܐܢܝ ܕܟܕܪܝ ܒDJ. ܟܦܠܛܚ ܗܘܐ حفلات ܒܚܝܠܐ ܕܘܟܘܬ̈ܐ، ܝܥܢܝ ܟܙܒܢ ܠܢ نقلات العنكاوة، ܟܙܒܢ ܠܢ ܐܢܝ ܡܕܝܢܬ̈ܐ ܕܝܢܐ ܚܕܪܘܢ ܒܓܕܝܕܐ. لكن ܦܝܫ ܠܗ ܫܘܠܐ مقتصر ܕحفلات، ܝܥܢܝ أكثر شي، ܥܒܕ ܠܝ ܚܕܟܡܐ ܙܡܘܪܝܬ̈ܐ، ܬܘܢܝܬ̈ܐ ܕܪܒܝ إبراهيم خضر، موجود ܝܠܗ ܕܐܗܐ ܒܒܓܕܝܕܐ، شاعر ܕܝܕܢ، أيضا ألحان ܕܝܕܝ، وأيضا ܡܫܘܓܠ ܗܘܐ ܠܝ ܡܢ ألحان ܕܝܕܗ، ܥܒܕ ܗܘܐ ܠܝ نشيد ܕܒܓܕܝܕܐ ܫܡܗ ܒܓܕܝܕܐ ܐܬܪܢ ܘܦܪܢ، ܟܠܫ ܐܘ ܚܝܠܐ ܒܣܝܡܐ ܝܠܗ ܕܐܟܝ ܕܟܐܡܪܝ، ܟܐ ܗܘܐ ܡܫܘܓܠܐ ܥܡ ܩܡܝ ܐܠܗܐ ܡܚܣܝܢ مثنى ܦܬܩ، بعدين ܐܢܐ ܟܡ ܥܝܕܢ ܐܝܐ، ܘܕܐܗܐ ܐܝܬ ܠܝ فكرة أيضا ܕܡܟܡܠܢ ܐܝܐ ܐܘ ܕܥܒܕܢ ܐܝܐ بغير صورة حتى ܕܦܠܛ ܡܢܕܝ ܚܬܝܪܐ ܕܒܓܕܝܕܐ. ܐܢܝ ܝܗܘܐ ܡܢܕܝܢ̈ܐ ܕܟܡ ܐܝܒܢ ܡܩܕܡܚ فن ܐܘ ܒܙܡܪܐ ܒܗܘ وقت ܕܝܘܚ ܒܓܘܗ. ܒܬܪ تهجير، طبعا، ܣܡܚ ܗܘܐ ܠܗ ܟܠ ܐܢܝ أنشطة، لكن ܗܝܓܗ ܕܕܝܪܢ، ܕܐܟܝ ܕܐܡܝܪܢ ܐܕܐ ܡܢܕܝ ܒܕܡܢ ܝܠܗ. لذلك ܡܚܘܠ ܠܝ أنه ܕܝܐܢܐ الجانب الترتيل وجانب الجوقة، ولذلك ܦܝܫ ܠܝ ܡܓܘܩܐ ܕأصدقاء يسوع، ܟܡ ܕܥܐ ܠܝ ܘܐܕܝ دعوة ܟܠܫ رائعة ܝܗܘܐ ܘܗܠ ܕܐܗܐ ܟܐ مستمر ܒܓܘܗ. ܒܐܕܝ فترة 2017 ܗܠ ܕܐܗܐ، ܝܥܢܝ ܡܚܘܠ ܠܝ ܕܥܒܕܢ تراتيل، بالإضافة إلى أنه ܐܝܬ ܠܝ أغاني خاصة ܟܐܢ ܡܫܘܓܠܗ، لكن ܗܠ ܕܐܗܐ ܠܐ ܝܘܚ ܡܫܬܪܗ. لكن ܡܫܘܓܠ ܗܘܐ ܠܝ تراتيل، ܬܘܢܝܬ̈ܐ ܘܩܝܢܬ̈ܐ ܕܝܕܝ ܝܗܘܐ. ܥܒܕ ܗܘܐ ܠܝ ترتيلة ܫܡܗ سراج القيامة باللغة العربية. ܒܠܫܢܐ ܥܪܒܝܐ، ܘܡܫܘܓܠ ܗܘܐ ܠܝ ܚܕܟܡܐ تراتيل ܒܣܘܪܝܢܝ، بلغتنا السريانية، ܘܟܡ ܡܫܬܪܟ ܗܘܐ ܠܗ أيضا القنوات، أولايف، القنوات ܕܝܬܐ موجودة ܒܒܓܕܝܕܐ، الفيسبوك، وسائل التواصل الاجتماعي، على فيديو كليبات بسيطة. أيضا ܡܫܘܓܠ ܗܘܐ ܠܝ ܚܕܟܡܐ ܙܡܪ̈ܝܬܐ، ܥܒܕ ܗܘܐ ܠܝ ܚܕܟܡܐ ܙܡܪ̈ܝܬܐ، ܘܡܫܘܓܠ ܗܘܐ ܠܝ ܚܕܟܡܐ ܙܡܪ̈ܝܬܐ ܟܡ ܡܫܬܪܢܝܗܝ ܠصفحتي اليوتيوب، ܟܝܢܐ ܟܠܢܝ موجودة تقريبا. ܡܫܘܓܠ ܠܝ ܡܓܘܩܐ ܚܝܠܐ، ܘܡܚܘܠ ܠܝ أنه ܬܝܒܝ ܕܡܩܕܡܢܐ ܕܓܘܩܐ ܘܕܥܕܬܐ ܘܕܡܕܒܚܐ ܕܐܠܗܐ، ܡܢܕܝܢ̈ܐ ܚܬܝܪ̈ܐ. ܡܫܘܓܠ ܠܝ فترة أيضا تدريب ܕܓܘܩܐ، يعني بإمكانيات ܕܝܕܝ البسيطة ܕܐܟܝ ܕܟܐ ܐܡܪܝ الموسيقية، لكن الموسيقى ܐܝܬ ܗܘܐ ܠܗ ܚܝܠܐ تأثير، مستفيد ܠܝ ܚܝܠܐ ܡܢܕܝܢ̈ܐ ܚܕܬ̈ܐ، وأيضا يمكن ܫܒܘܩ ܥܒܕ ܠܝ ܡܢܕܝܢ̈ܐ ܚܬܝܪ̈ܐ بهذا جانب. ܕܐܗܐ ܒܕܝ فترة ܐܝܬ ܠܝ تراتيل ܚܕܬ̈ܐ ܟܝܢ ܟܡ ܫܓܠܢܝܗܝ، ܬܘܢܝܬ̈ܐ ܕܝܕܝ ܘܩܝܢܬ̈ܐ ܕܝܕܝ، باللغة العربية ܝܢܐ. احتمال يعني ܒܫܬܪ ܠܝ ܚܕܟܡܐ تراتيل خلال فترة ܨܘܡܐ، خلال فترة ܥܐܕܘ̈ܬܐ. تراتيل ܟܝܢ ܫܩܝܠܐ ܒܓܘܗ جانب إيجابي ܡܢ حياة، جانب ܡܢܕܝ ܚܬܝܪܐ، ܟܡ ܘܨܦܢܝܗ من خلال ܬܪܬܝܠܐ. ܡܢܛܩ ܕܐܢܫ̈ܐ ܐܕܝ رسالة ܚܬܝܪܬܐ أنه ܟܠ ܡܢܕܝ ܐܝܬ ܠܗ معنى بحياة، ܟܠ ܡܢܕܝ ܕܝܠܗ موجود، ܕܐܟܝ ܕܟܐ ܐܡܪܝ كدين، ممكن أنه ܕܡܩܕܡܚ ܠܗ بجانب إيجابي ܚܬܝܪܐ، ܡܐܟ ܐܢܝ تراتيل ܕܟܐ ܫܡܥܚ أيضا، حتى ܬܝܒܢ ܡܩܕܡܚ ܐܕܝ رسالة ܕܐܢܫܐ ܬܗܘܝ ܠܗ أمل ووجود ܚܬܝܪܐ ܒܐܕܝ ܕܘܢܝܐ. طبعا ܐܢܝ تراتيل دينية ܕܟܡ ܚܘܠܚ ܕܡܫܓܠܚ ܘܡܫܬܪܚ القنوات، ܐܝܬ تأثير ܚܝܠܐ ܠܐܢܫ̈ܐ. ܟܐ ܗܘܝ ܚܕ أمل ܕܐܢܫ̈ܐ، ܟܐ ܗܘܝ ܚܕ جانب إيجابي ܕܐܢܫܐ، ܟܐ ܡܙܝܕܝ ثقته بوجوده، أيضا ܟܐ غرسي ܕܐܟܝ ܕܟܐ ܐܡܪܚ قيم دينية ܒܐܢܫܐ، ܟܐ ܫܒܩܝ ܕحاصل ܚܕ ܡܢܕܝ أو ܚܕ توليفة ܚܬܝܪܬܐ من التنسيق، الجانب النفسي والجانب الاجتماعي وأيضا الجانب الديني، وعلاقة ܐܢܫܐ ܒܐܠܗܐ، من خلال طقوسنا الدينية، سواء كانت مثلا ܒܕܡܟ ܐܘܫܥܢ̈ܐ، ܥܐܕܘ̈ܬܢ، ܫܝܪ̈ܐ ܕܟܐ حصلي مثلا، ܡܪܝ ܩܘܪܝܩܘܣ ܐܝܬܠܢ ܘܐܢܝ ܕܐܝܬܠܢ ܒܒܓܕܝܕܐ. ܐܢܝ ܟܠܝܗܝ ܟܐ ܫܒܩܝ ܐܢܫܐ شاعر بجانب ديني ما قد ܝܠܗ مهم، وأيضا ܟܡ آثر لحياته وطريقة عيش ܕܝܕܗ وقيم ܕܝܕܗ الدينية. لذلك ܐܕܝ رسالة ܟܠܫ مهمة ܝܠܗ ܕܐܢܫܐ ܕܝܕܥ ܡܐ ܩܕ ܐܝܬܠܗ، أو ܡܐ ܩܕ ܟܡ آثر ܒܕܡܟ بهذا جانب، ܘܡܐ ܩܕ ܟܐ ܫܒܩ ܠܗ مستقر، حتى ܬܐܝܒ ܕܥܐܫ ܚܝܐ ܡܢܕܝ ܚܬܝܪܐ. ܒܫܝܢܐ ܒܫܝܢܐ ܒܒܢ ܪܡܐ، ܥܒܕ ܡܫܝܚܐ ܡܪܐ ܕܫܠܡܐ. ܙܪܥ ܐܪܥܢ ܡܠܐ ܠܒܢ ܒܫܝܢܐ ܘܫܠܡܐ. ܙܪܥ ܐܬܪܢ ܡܠܐ ܠܒܢ، ܡܠܐ ܠܒܢ ܒܫܝܢܐ ܘܫܠܡܐ. ܝܐ ܝܘܢܐ ܩܘܡ ܠܥܣܩܐ، ܝܐ ܐܓܪܬܐ ܕܦܨܚܘܬܐ. طبعا ܐܝܬܠܢ جانب أكاديمي، هذا ܟܠܫ مهم ܝܠܗ بحياتي ܐܢܐ. ܒ2008 ܫܩܠ ܗܘܐ ܠܝ ماجستير من كلية التربية الأساسية موصل، قسم التربية الخاصة، ܐܘ جزء علم النفس ܝܠܗ ܕܟܕ ܟܡܚ رعاية ذوي الاحتياجات الخاصة. ܫܘܓܠ ܗܘܐ ܠܝ، ܐܘ ܝܥܢܝ موظف ܝܢܐ بجامعة الموصل كتدريسي. ܒ2011 تقريبا ܕܒܢܝ ܠܢ جامعة ܒܒܓܕܝܕ وكليات، ܕܪܝ ܠܢ نواة ܕܐܕܝ كلية، ܐܢܐ من ضمن ܕܐܢܝ ܕܝܗܘܘ موجودين ܝܗܘܘ. بسبب حادثة الباصات ܕܚܨܠ ܗܘܐ ܠܗ ܕܒܠܫ ܠܢ ܦܬܚܚ كلية التربية ܒܒܓܕܝܕ. ذاكرنا أنه ܐܢܐ ودكتور يوسف للو ܝܘܚ ܗܘܐ أول ما ܕܦܬܚ ܠܢ قسم علم النفس ܒܒܓܕܝܕ، حاليا ܕܐܗܐ ܒܐܣܛܪܠܝܐ ܝܠܗ، ܡܩܕܡܢ تحياتي ܡܢ ܕܐܟܐ. ܘܐܝܬ ܗܘܐ ܠܢ أساتذة أيضا ܟܡ ܓܡܥܚ ܘܦܬܚ ܠܢ قسم علم نفس، ܐܝܬ ܗܘܐ ܠܢ طلاب 30 طالب ܒܒܓܕܝܕ، ܡܫܘܓܠ ܠܢ. ولحد الآن ܪܚܫ ܠܝ بهذا جانب، حاليا ܕܐܗܐ رئيس قسم علم النفس ܝܘܢ بجامعة الحمدانية. ܡܚܘܠ ܠܢ أنه ܕܡܫܓܠܚ جانب نظري ܘܕܛܝܦܚ ܐܠܗ جانب عملي، وخاصة ܕخريجين ܕܝܕܢ ܡܚܘܪܓ ܠܢ ܚܝܠܐ دورات، ܡܫܘܓܠ ܠܢ، ܐܝܬܠܢ طلاب ܫܩܠ ماجستير، ܐܝܬܠܢ طلاب ܟܝܢܐ ܟܡ ܩܕܡܝ دراسات. ܡܢ ܕܐܢܝ طلاب ܕܝܕܢ ܕܬܕܦܥܝܐ، وبسبب أنه ܕܪܓܥ ܠܢ ܡܒܬܪ نزوح، ܚܙܐ ܠܢ بأنه ܐܝܬ حاجة إلى الدعم النفسي والمجتمعي. لذلك ܒ2019 ܡܫܘܓܠ ܠܢ، ܥܒܕ ܠܝ فريق ܫܠܡܐ، مؤسس ܠܝ فريق ܫܠܡܐ، 10 أعضاء، ܐܝܬܠܢ دكتوراه، ܐܝܬܠܢ ماجستير، ܘܐܝܬܠܢ بكالوريوس، وحاليا ܟܝܢܐ ܟܡ ܫܓܠܚ ܒܒܓܕܝܕ ܘܚܕܪܘܢ ܒܓܕܝܕ بهذا جانب. جانب الدعم النفسي ܟܠܫ مهم ܝܠܗ، خاصة الدعم النفسي في الأزمات. أزمات ܕܝܢܐ ܟܐ ܚܨܠܝ ܠܢ ܘܕܝܚ ܩܫܚ، ܝܥܢܝ ܐܕܝ حاجة ܝܠܗ أنه ܕܡܫܓܠܚ بهذا جانب، ܕܡܣܥܕܚ ܐܢܫ̈ܐ ܕܝܕܢ، ܕܡܛܘܪܚ ܡܢ إمكانيات الشباب ܕܝܕܢ. أساس ܕܗܕܐ دعم نفسي أنه ܡܚܘܠܚ، ܡܩܘܚ مجتمع ܕܝܕܢ من الداخل. ܐܚܢܝ بحاجة ܟܠܫ ܡܨܐ ܝܘܚ أنه ܕܡܣܥܕܚ ܐܢܫ̈ܐ ܕܝܕܢ ܘشباب ܕܝܕܢ ܕܗܘܝ دور ܟܠܫ قوي بحياة، حتى ܡܣܬܩܪܚ اجتماعيا ܘܡܣܬܩܪܚ نفسيا، وبالتالي ܕܚܨܠ ܗܕܐ وجودن ܘܦܐܫ ܟܠܫ قوي. ܬܝܒܢ ܕܡܩܕܡܚ ܡܢܕܝܢ̈ܐ ܚܝܠܐ ܟܬܝܪ̈ܐ مبنية ܕܟܕ ܟܡܚ على العلم وعلى الثقافة وعلى الجانب البحثي أيضا. لأنه ܐܝܬܠܢ إيمان بأنه ܐܚܢܝ وجودن، وطن ܕܝܕܢ، لازم ܕܒܢܚ ܠܗ عن طريق العلم. لذلك ܐܢܝ شباب ܕܝܢܐ ܟܡ ܫܓܠܝ ܡܢܝ فريق، من خلال ورش، ܟܠܗ فئات ܕܟ مستهدفܚ مجتمع، كان ܟܗܘܝ أطفال، كان ܟܗܘܝ ܪ̈ܒܐ، كان ܟܗܘܝ مراهقين، وأيضا ܟܫܩܠܚ ذوي احتياجات خاصة ܢܩܠܬܐ، ܘܟܫܩܠܚ ܡܪ̈ܥܐ. ܟܡ ܩܕܡܚ دعم نفسي بطريقتن العلمية ܕܟܕ ܟܡܝ مبنية على أسس علمية وجوانب ܕܡܚ عملية أيضا. هذا من شأنه أنه ܫܒܩ مجتمع ܕܝܕܢ ܦܐܫ قوي، ܫܒܩ مجتمع ܕܝܕܢ مستمر، ܘܕܒܢܚ ܠܗ على أسس رصينة، حتى ܐܢܝ شباب بالأخير ܕܝܢܐ موجودين ܕܐܗܐ، ܘܝܠ̈ܐ ܙܥܘܪ̈ܐ ܕܝܢܐ موجودين ܕܐܗܐ، ܫܒܩܝ ܠܢ أنه ܐܢܗ ܒܬ ܗܘܝ مستقبل ܕܝܕܢ، ܘܐܢܗ ܒܬ ܗܘܝ داعمين ܕܚܕܠܢ ܘܡܣܥܕܝܢܢ ܐܡ ܕܪܘܚ ܐܘ ܕܟܕ ܟܡܚ ܡܩܘܝ مجتمع ܕܝܕܢ، ܘܐܢܗ ܒܬ ܩܝܕܝ ܗܕܐ مجتمع ܕܩܕܡܐ. لذلك ܐܕܝ ܝܠܗ رسالتن ܘܐܕܝ ܝܠܗ رسالتي الأساسية ܕܟ ܒܝܢܐ ܡܡܛܝܢܐ ܕܐܢܫ̈ܐ من خلال ܐܢܝ ܡܢܕܝܢ̈ܐ ܕܟܡ ܡܐܡܢܚ ܘܐܢܝ مواهب ܕܟܡ ܝܗܒܠ ܠܝ ܝܢܐ ܐܠܗܐ ܕܟܕ ܟܡܝ، ولازم أنه ܐܢܐ ܡܛܘܪܢܗ ܘܐܢܐ ܡܣܥܕܢܗ ܘܡܩܕܡܢܗ ܕܐܢܫ̈ܐ بطريقة ܟܬܝܪܬܐ، ܘܐܕܝ ܝܠܗ رسالتي. طبعا ܬܘܢܝܬܐ ܐܚܪܝܬܐ ܒܝܢܐ ܡܩܕܡܢܗ ܝܠܗ أنه لازم ܡܗܬܡܚ ܒܪܘܚܬܢ، شباب ܕܝܕܢ ܕܝܢܐ ܕܐܗܐ موجودين، ܓܘܠܘ ܒܬܪ ܪܘܚܬܟܘ، ܚܝܠܐ مهم ܝܠܗ ܗܕܐ. ܚܘܠܘ ܕܡܛܘܪܝܬܘܢ إمكانيات ܕܝܘܟܘܢ، ܐܝܬ إمكانيات ܚܝܠܐ ܟܡ ܣܥܕܝܟܘܢ. ܐܚܢܝ ܒܘܩܬܢ ܠܝܬ ܗܘܐ ܟܠ ܐܢܝ ܡܢܕܝܢ̈ܐ، لكن ܡܚܘܠ ܠܢ ܡܟܘ ܡܢܕܝ ܕܥܒܕܚ ܡܢܕܝܢ̈ܐ ܚܝܠܐ. ܘܕܐܟܝ ܕܝܬܘܢ ܩܫܝܬܘܢ ܠܢ ܐܚܢܝ ܟܡ ܫܓܠܚ ܒܐܢܝ جوانب، مواهب، قدرات، إمكانيات، ܚܘܠܘ ܐܚܬܘܢ مستفيديܬܘܢ ܡܢܢ، حتى ܐܚܬܘܢ ܬܗܘܝܟܘܢ دور مهم ܒܐܕܝ حياة، لأنه ܐܢܫܐ لازم ܬܗܘܝ ܠܗ دور بحياة. ܐܝܟܐ ܙܠܐ ܘܐܝܟܐ ܬܗܘܐ، ܗܕܐ ܐܢܫܐ لازم ܬܗܘܐ إيجابي، ܓܝܠ ܒܬܪ ܪܘܚܗ ܘܕܡܣܥܕ ܐܚܪܢܐ حتى ܡܛܚ ܠرسالة ܕܟܒܥܚ ܠܗ بحياة، وجودܢ ܬܗܘܝ ܠܗ معنى ܒܐܕܝ دنيا.